ເບິ່ງອາການພີ່ນ້ອງ ໂອ້ ຂີ້ດິນທັງໝົດບາດນີ້ ເຫັນຂີ້ດິນໝົດແລ້ວເດ້ພີ່ນ້ອງເອີຍ. ສົງໄສມີລອດຢູ່ເດີພີ່ນ້ອງເອີຍ. ມື້ນີ້ກໍເລີຍໄດ້ໂທໄປຈອງນ້ຳທາງຊົນປະທານພຸ້ນແຫຼະ. ອາໄສເທວະດານີ້ສົງໄສແລ້ວຢູ່ ຈັກແມ່ນເພິ່ນໄປຕິດສິນບົນລາວ ໄປຕົກແຕ່ໝ່ອງທາງອື່ນ ໝ່ອງເຂົາເຮັດໄຮ່ເຮັດນາ ເພິ່ນບໍ່ມາຕົກ. ນ້ຳໝອກກໍຫຼາຍເດ້ພີ່ນ້ອງເອີຍ. ເຮົາທັກທາຍສະບາຍດີພີ່ນ້ອງ FC ທົ່ວໂລກເນາະຄັບເນາະ. ມາພົບມາພໍ້ກັບ The User ຄືເກົ່າຄັບຜົມ. ອັບເດດໄຮ່ນາຕາກ້າ ຫຼັງຈາກປັກດຳໄດ້ 15 16 ມື້ ມື້ນີ້ພີ່ນ້ອງເອີຍ. ໂອເຄເນາະພີ່ນ້ອງ ຫຼັງຈາກທີ່ເຮົາປັກດຳລົງໄປ 15 16 ມື້ນີ້ ນ້ຳກໍເລີ່ມແຫ້ງ. ມື້ວານມີຮູ້ຈັກວ່າເພິ່ນເອົານ້ຳຄອງ ກໍເລີຍມີໄດ້ທຳການຈອງ. ມື້ນີ້ກໍເລີຍໂທໄປຈອງນ້ຳ. ເອ ພໍ່ໃຫຍ່ດຸ້ຍ ນ້ຳສ່ຳນີ້ມັນກໍອາດຈະຢູ່ໄດ້ ຖ້າເຮີຝົນຕົກລົງມາກໍໜ້າຈະໄດ້ນະ. ພີ່ນ້ອງອາດຈະສົງໄສ ມັນໄດ້ຢູ່ພີ່ນ້ອງເອີຍ ປ່ອຍໃຫ້ດິນແຕະເຂີບກໍໄດ້. ແຕ່ວ່າສິ່ງສຳຄັນກໍຄື ນີ້ເດ້ ປານີ້ນະພີ່ນ້ອງ ມີຢູ່ເທິງເປັນປານ້ຳຄອນຫັ້ນນະນີ້. ເບິ່ງເຂົາມາໂຮມຢູ່ນີ້ມີນ້ອຍໆເດ້ພີ່ນ້ອງເອີຍ. ໂອເຄແຫຼະ ມັນກໍອາດຈະເປັນປາຊິວປາສ້ອຍເລັກໆນ້ອຍໆ ທີ່ຢູ່ໃນແຈນານີ້ ແຕ່ເຮົາພັດມີເຮີເຂົາຕາຍກະແດງແດດນະ. ກໍເລີຍໂທໄປທາງນ້ຳຄອງເນາະ ເພາະວ່ານາຕາດຸ້ຍມັນຊິມີຄອງກອກນ້ຳ ຕາມທີ່ພີ່ນ້ອງເຫັນໃນຄລິບ. ຖ້າວ່າພີ່ນ້ອງຜູ້ເລີຕິດຕາມພໍ່ໃຫຍ່ດຸ້ຍ User ຊ່ອງສຳລອງ ແລະເຫັນອັນໝ່ອງເປີດນ້ຳເນາະ ດຽວຍັງລະພາຂຶ້ນໄປເບິ່ງ. ແຕ່ວ່າຕອນນີ້ເລາະເບິ່ງປ່າດອນປູຕາເຮົາກ່ອນ ແລ້ວກໍອັບເດດນາເຂົ້າ. ຕອນນີ້ເລີ່ມຂຽວແລ້ວເດ້ພີ່ນ້ອງເອີຍ ເລີ່ມຂຽວນະຄັບ ຂຽວແລ້ວລະ. ຫຼັງຈາກທີ່ໄດ້ນ້ຳມາມື້ອື່ນ ເຮົາກໍລະເຮີນ້ຳແຫ້ງລົງຈັກໜ້ອຍພໍດີ. ແຕ່ວ່າມີແມ່ນແຫ້ງປານນີ້ນະພີ່ນ້ອງນະ ມີແມ່ນແຫ້ງປານນີ້ ພໍດີເຊີປຸຍ ເຮົາຈັ່ງລະເອົາປຸຍຂີ້ໄກ່ເນາະພີ່ນ້ອງເນາະ ຂີ້ໄກ່ຫຼືອັນຂີ້ໝູນີ້ແຫຼະ ຈັກຫ້າສອບເນາະ ສອບລະ 230 ບາດ ເອົາມາລົງນະຄັບ. ເພາະເຮົາກໍບໍ່ໄດ້ຈະເນັ້ນເຄມີປານໃດເດ້ພີ່ນ້ອງເອີຍ ເພາະເຂົ້າເຮົາເຮັດກິນຫັ້ນນະ. ສ່ວນວ່າທຳມະຊາດປ່າໄມ້ ປ່າດອນປູຕາ ກະຄັກເດ້ພີ່ນ້ອງ. ພີ່ນ້ອງໄດ້ຍິນສຽງນົກບໍ່ພີ່ນ້ອງ? ປົກ ປົກ ປົກຢູ່. ເຂົາມານອນຢູ່ນີ້ແຫຼະ ແລ້ວກໍນົກເຂົາ ເຂົາຕື່ນແລ້ວບໍ່ ນອນຢູ່ໃນປ່າ ຢູ່ໃນໂພນ. ເຂົານອນຢູ່ນີ້ເລີຍ ຕັ້ງແຕ່ເຫິງໄດ໋ພີ່ນ້ອງເອີຍ. ຄັນແມ່ນເຂົາອອກມານີ້ກໍ ຄັນແມ່ນເຂົາຍັງມີຕື່ນ ຄັນເຮົາມາເຂົາກໍລະຕື່ນຫັ້ນນະ. ປຶດ ຫັ້ນເດ້ ໄປແລ້ວຫັ້ນນະ ຫັ້ນເດ້ ໄປແລ້ວ. ພີ່ນ້ອງເຫັນບໍ່ມື້ກີ້ນີ້? ເຂົາ ເຮົາລະຕື່ນໄດ໋ພີ່ນ້ອງເອີຍ. ເຂົານອນຢູ່ນີ້ເລີຍ ອາໄສຢູ່ໃນນີ້ເລີຍ. ເດ້ ຍ່າງ ພາພີ່ນ້ອງຍ່າງໄປເບິ່ງ ກ້ອງກໍຈະສັ່ນພີ່ນ້ອງ. ຫັ້ນເດ້ ໄປອີກແລ້ວ. ເປັນຄູ່ເປັນຄູ່ເລີຍນະຄັບ. ເຂົາລະມານອນຢູ່ໃນນີ້ແຫຼະ. ເຂົາລະຖືກ້ອງມາຍ່າງແບບໄວໆ ສັ່ນບລຶບໆ ບລຶບໆ. ໂອ້ ບິນອອກໄປມື້ກີ້ນີ້ສອງໂຕພີ່ນ້ອງເອີຍ. ເຂົາມານອນມາອາໄສ ມາເພິ່ງພາອາໄສ ພໍໄດ້ມີໝ່ອງຢູ່ໝ່ອງເຊົາຫັ້ນນະພີ່ນ້ອງ. ມີແນ່ ຕໍ່ໄປເນາະ ປ່າມັນຮົກ ອາດຈະມີພວກຮັງຕໍ່ ພວກຮັງເຜິ້ງ ມາຢູ່ນຳໝູ່ນີ້ນະ. ໃນກົກໄມ້ໃຫຍ່ເນາະ ຖ້າກົກໄມ້ໃຫຍ່ນີ້ ມັນຕ້ອງມີແນ່ນອນ ອັນສິ່ງທີ່ມາເພິ່ງພາອາໄສເນາະພີ່ນ້ອງເນາະ. ໂອ້ຍ ບິນປຶດອອກໄປແນວນີ້ພີ່ນ້ອງ ນີ້ໆ ກົກໄມ້ຍັງຕີງຢູ່ເລີຍນະ. ຫັ້ນນະ ເຂົາຍັງຢູ່ນະ ເຂົາບິນອອກມາ ບິນອອກມານີ້ ຫັ້ນນີ້ ນີ້ໆ ພີ່ນ້ອງ ກໍສອງໂຕ ເປັນນົກຄອດພີ່ນ້ອງເອີຍ ນົກຄອດ ນົກຈຸກ. ໂອ້ ອອກຈາກນີ້ກໍ ຫັ້ນເດ້ ໃນກົກໄອ້ເທພານີ້ ນີ້ ຕີງຢູ່ງອມແງມງອມແງມຢູ່ນີ້ພີ່ນ້ອງ. ມັນກໍເປັນຜະເລີທີ່ໂອເຄເດ້ພີ່ນ້ອງເອີຍ ພໍໄດ້ເຮີນົກໜູໄດ້ເພິ່ງພາອາໄສ. ນົກກະຈິບນ້ອຍ ໂດດຈອກໆ ຈອກໆ ຢູ່ນະ. ຜູ້ ຂ້າງເທິງກໍນີ້ ນີ້ ນີ້ ນົກຈຸກ ນົກຈຸກເຂົາອັນ ຢູ່ໃນເທິງ ເຂົາກໍ ໂອ້ ນົກເຂົາໃຫຍ່ຜູ້ ພີ່ນ້ອງ ຢູ່ຍອດຜູ້ ຍອດໄມ້ຜູ້. ມັນເປັນທຳມະຊາດດີເນາະພີ່ນ້ອງເນາະ. ພໍມີປ່າ ສັດສາວາສິ່ງກະໄດ້ເພິ່ງພາອາໄສ ໄດ້ເຮົາມາຢູ່. ຫັ້ນເດ້ ນົກເຂົາໃຫຍ່ພຸ້ນ. ໂອ້ ຄັກໄດ໋ພີ່ນ້ອງເອີຍ. ນີ້ ມາເບິ່ງເຫັດຊະກ່ອນພີ່ນ້ອງ. ເອີ ຄືຫຍັງຄອຍແທ້ບາດນີ້ ຍອມແທ້ ຢ້ານເຫັດແລ່ນໜີບໍ່ ບໍ່ແລ້ວ. ກ້ອງໂທລະສັບຂ້ອຍນີ້ຕິ ມັນສັ່ນ. ຫັ້ນເດ້ພີ່ນ້ອງ ຫັ້ນເດ້ ສາມດອກ ຫາກບໍ່ບານດອກ ບໍ່ໄດ້ບົງໄດ້ບານພຸ້ນເລີຍ. ຫາກກະຢ່າ ເຮົາກໍເປັນເຊື້ອຢູ່ນີ້ແຫຼະພີ່ນ້ອງເອີຍ ເປັນເຊື້ອເຫັດຢູ່ນີ້ແຫຼະ. ປ່ອຍໃຫ້ເຂົາເນົ່າ ເຂົາອັນນັ້ນໄປ ມັນໄດ້ເປັນເຊື້ອເປັນອັນນັ້ນຢູ່ໃນປ່ານີ້ ຢູ່ໃນດອນເຮົານີ້ນະ. ບັດແລ້ວເຮົາຈັ່ງມີອຶດເຫັດເກັບກິນເນາະພີ່ນ້ອງເນາະ. ແຖວນີ້ເດ້ຊະ ແຖວນີ້ມັນກະມີ ມັນກະເລັກໆນ້ອຍໆແຫຼະເນາະພີ່ນ້ອງ ມັນມີຫຼາຍ. ເພາະເພາະວ່າຝົນມີມາ ມັນມີໄດ້ນ້ຳ ເວົ້າແນວນັ້ນເສ. ສຳຄັນມັນໝ່ອງນີ້ເດ້ ສຳຄັນມັນໝ່ອງນ້ຳນີ້ເດ້ພີ່ນ້ອງເອີຍ. ນ້ຳມີມາ ຝົນມີມາ ມັນກໍແລ້ວແຫຼະ. ນີ້ ຖ້າກົກໄມ້ແຖວນີ້ໃຫຍ່ນະ ໂອ້ຍ ຄັກໂລດແຫຼະພີ່ນ້ອງເອີຍ. ຜົມກໍຈະໃຫ້ກົກໄມ້ແຖວນີ້ໃຫຍ່ເລີຍນີ້ ໃຫຍ່ເລັວໆແດ່ ເຫັນວ່າກໍດີເນາະ. ຖ້າກົກໄມ້ແຖວນີ້ໃຫຍ່ນະ ຄວາມອຸດົມສົມບູນ ຄວາມຮົ່ມລື່ນ ມັນກໍລະຄັກຂຶ້ນມາທັນທີເລີຍພີ່ນ້ອງເອີຍ. ເບິ່ງກວ່າປາຊິວນ້ອຍພີ່ນ້ອງ ປາຊິວນ້ອຍ ປາເຂັງນ້ອຍ ແລ່ນຕອນກາງເວັນນີ້ ແດດຮ້ອນໆນີ້. ໂອ້ ໂພດເດ້ພີ່ນ້ອງເອີຍ ເຂົາມີແຕ່ໝ່ອງສົນ ເຂົາກໍເລາະຢູ່ໃນແຄມຄະນານີ້. ສະນັ້ນແລ້ວເຮົາຕ້ອງໄດ້ສັ່ງນ້ຳ ຄືຜົມເວົ້າ ຕ້ອງໄດ້ເອົານ້ຳ ຈອງນ້ຳ ນ້ຳມັນຂ້ອນ ມັນຂອດ ມັນກໍເລີຍເຮັດໃຫ້ປູປາພວກນີ້ຕາຍກະແດງຫັ້ນນະ. ຈຳເປັນແຫຼະ ກໍເລີຍຕ້ອງໄດ້ຈອງນ້ຳແຫຼະພີ່ນ້ອງເອີຍ. ເຂົ້າກຳລັງງາມ ກຳລັງຂຶ້ນ ເຂົ້າກຳລັງຫຶ່ນຫັ້ນນະ ເວົ້າງ່າຍກໍດີ ຕ້ອງຫານ້ຳມາໃຫ້ມັນ. ສ່ວນນາລູກພີເພິ່ນກະ ເຫັນບໍ່ ຫຍ້ານະພີ່ນ້ອງ ຄັນນ້ຳມີມານີ້ ຫຍ້ານີ້ຂຶ້ນທັນທີເລີຍໄດ໋ ເຫັນບໍ່ ອັນຂຽວໆ ເລີ່ມປະງໍພະແງຂຶ້ນມານະ. ຫຍ້າຂຶ້ນໄວແທ້ໆເດ້ ພີ່ນ້ອງວ່າແມ່ນຜັກກາດຂາວ ເຫັນບໍ່ ຟູນ້ອງຢູ່ນະ ຫາດໄປເປັນຫວ່າງເລີຍໂຕນີ້. ມັນມີແນວກັດເຂົ້າກະປູ ບໍ່ກະປູກະຫອຍເຊີຣີ ຄິດວ່ານັ້ນນະ ເບິ່ງ ໂອ້ ເຍອະແຍະຢູ່ໄດ໋ພີ່ນ້ອງເອີຍ. ໝ່ອງນີ້ແຮ່ງຄັກພີ່ນ້ອງ ມັນກັດໄປເປັນກໍເລີຍພຸ້ນນະ. ໂອ້ ແມ່ນເພິ່ນເລີຍ ເພິ່ນມາກັດເຂົ້າເຮົາ ກະປູຄັກໆ ມີກະປູກັບຫອຍເຊີຣີ ມີຢູ່ສອງຢ່າງນີ້ທີ່ເພິ່ນຢູ່ໃນນີ້ນະ. ໂອ້ ສ້າງຄວາມລຳຄານໃຫ້ຄັກແທ້. ຢ້ານເພິ່ນຢູ່ ນົກກໍມີມາ. ໂອ້ ແມ່ຕໍ່ກໍອອກຫາກິນພີ່ນ້ອງ ຍາມເຊົ້າ. ມື້ນີ້ຖ່າຍຄລິບຕອນເຊົ້າເດີພີ່ນ້ອງເດີ ເພາະວ່າເຮົາວ່າງ ເຮົາວ່າງແຕ່ເຊົ້າເນາະ ຕື່ນນອນມາກໍ ເຮົາລົງມາຖ່າຍຄລິບ ແລ້ວກໍສວຍຈັກໜ້ອຍ ເຮົາກໍໄປເຮັດວຽກແນວອື່ນຫັ້ນນະ. ພາພີ່ນ້ອງເລາະເບິ່ງບັນຍາກາດຕອນເຊົ້າໆເນາະ ອັບເດດໄຮ່ນາຕາກ້າ ປ່າດອນປູຕາ ກໍເປັນພື້ນທີ່ຊຸ່ມຊື່ນຫົວໃຈ ເຢັນຫູເຢັນຕາ ແຕ່ທ້ອງຟ້າກໍຄຶ້ມເດ້ພີ່ນ້ອງເອີຍ. ອັນທາງຄຶ້ມຫາຄຶ້ມ ຄ່ອຍຫາມີຕົກຫັ້ນນະ. ເພິ່ນເວົ້າວ່າພາຍຸ ພາຍຸ ຫາຈັກຍຸເລີ ຈັກຍຸໄປທາງເລີ ມີໄດ້ເຫັນມີ ຝົນກໍບໍ່ໄດ້ມີຈັກເມັດ. ຍະແທ້ໆ ອັນເວົ້ານຳອັນທຳມະຊາດນະ. ບາ ໃນເມື່ອເຮົາອາໄສທຳມະຊາດ ກະຈັກເຍີຍາມເລີ ເພິ່ນລະລົງມາເຮີ ຈອງນ້ຳລະວ່າ ນີ້ເດ້ ກອກນ້ຳກໍດີ ເປີດລົງໄປນີ້ແຫຼະນີ້. ແຕ່ວ່າມື້ນີ້ຫາກມີໄດ້ນ້ຳ ເພາະວ່າເຮົາຈອງມື້ນີ້ ຈອງນ້ຳມື້ນີ້ຕ້ອງເປັນມື້ອື່ນເດ້ພີ່ນ້ອງເອີຍ. ເພາະເພິ່ນຕ້ອງຈັດຄິວ ລຽງຄິວເນາະ ມີແມ່ນແບບຈອງໂລດ ໄດ້ໂລດໄດ໋ ຕ້ອງໄດ້ຈອງມື້ນີ້ ແລ້ວກະມື້ອື່ນ ເພິ່ນຈັ່ງລະເປີດມາເຮີ. ເພາະຫຍັງ? ເພາະເພິ່ນຕ້ອງຈັດຄົນ ຫຼືວ່າຈັດຫົວຕາ ຕານ້ຳຫັ້ນນະພີ່ນ້ອງ. ນີ້ຕານ້ຳນີ້ ຕານ້ຳນີ້ຕ້ອງເຮີໄດ້ເຈັດຫົວ ເຖິງຈະທຳການເປີດໄດ້ ເພາະມິສະນັ້ນ ທໍ່ມັນລະລະເບີດ ນ້ຳມັນແຮງເດ້ ມັນມີແມ່ນວ່າຢ່າເປີດເອົາລະເປີດໄດ້ ມັນຕ້ອງໄດ້ຈອງ. ພໍເປີດມານີ້ປຸບ ນີ້ ນີ້ເດ້ ມັນກໍລະໄຫຼລົງນີ້ແຫຼະນີ້ ຮະ ຝົນມີມາກໍພໍໄດ້ຢູ່ຫັ້ນນະ ມັນກໍມີແມ່ນວ່າລະຢ່ຳແຍ່ກະດະກະດໍໄດ້ ຝົນມີຕົກກະ ອັນທີ່ມີຈອງກໍຄືວ່າ ຢ່າລໍເບິ່ງຝົນ ຢ່າລໍເບິ່ງຝົນ ແຕ່ໃນເມື່ອຝົນມີມາ ເຮົາກໍຕ້ອງໄດ້ຈອງ ເພື່ອທີ່ຈະເອົານ້ຳມາ. ເຂົາມີສັນຍາເດ້ພີ່ນ້ອງ ຫຍ້າຂຶ້ນແຫຼະ ຂຶ້ນລຽບຮ້ອຍແລ້ວ. ອັນນີ້ໝ່ອງຕະກາໄງ ຂຸຍຂີ້ກະເດືອນຫາກຫຼາຍໆ ຮອຍກະປູກໍມີ ມັນແມ່ນຮອຍກົບໄດ໋ນັ້ນນະ ຮູກະປູໄດ໋ພີ່ນ້ອງເອີຍ. ນີ້ ເຫັນບໍ່ນີ້ ນີ້ ກະປູກໍຈົນຄວັດຮູແຫຼະ. ຖ້າວ່າອັນມີປາ ມັນກໍຕາຍກະແດງແຫຼະຢູ່ນີ້ນະ ແຕ່ວ່າມີປານະ ຕາຍກະແດງແລ້ວ ລຽບຮ້ອຍແລ້ວ ບໍ່ໄດ້ມີເພິ່ນເລີຍໄດ໋. ອັນເດ ແຫ້ງໝົດແຫຼະ ພ້ອມທີ່ລະເປັນປານ້ຳຄອນແຫຼະ ພຸ້ນນະພີ່ນ້ອງ. ໂອເຄເນາະພີ່ນ້ອງ ສຳລັບຄລິບນີ້ກະຍາວມາແລ້ວລະ 10 ກວ່ານາທີແລ້ວ. ຂໍອະນຸຍາດບັດຄ່ຳເດີພີ່ນ້ອງເດີ ຈົບຄລິບລົງສ່ຳນີ້. ຢູ່ດີມີແຮງພີ່ນ້ອງ ພໍ້ກັນໃໝ່ຄລິບໜ້າ. ເບິ່ງພີ່ນ້ອງ ປານ້ຳຄອນ ມີຮອດປານ້ຳຄອນແຫຼະ. ຈັກລູກກົບລູກຂຽດ ກະປູກະກັດເພາະກະປູ. ໂອ້ຍ.